गुरु परम ब्रह्म महिमा अलेख शून्य प्रभु दया करंतु अखिल जीव कुल रक्षा करंतु महाब्रह्म महिमा अलेख गुरुद्वार जे जहाँ जणुची गुहारी बुझावणा हो महाप्रभु धर्म धाम दशर हो गुरु परम ब्रह्म महिमा अलेख इंद्र देव जल सुपुष्टि करंतु पृथ्वी शस्य श्यामल हो जीवकुल आनंद हुंतु गुरु परम ब्रह्म महिमा अलेख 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 श्रुति निषेध गीता चतुर्थ अध्याय गोविंद उवाच गोविंद कर पत्र जोड़ी श्री गुरु पाद तले पड़ी भो गुरु ब्रह्मांड ठाकुर कथाए पड़िला मनर ए नव लक्ष तारा गणे काट पाइले केहू गुणे आवर दिग दश दिश ए धर्मे कि पागले नाश प्रसन्न होई कह प्रभु धर्म वचन करने शुभ तुम्भे जे ब्रह्मांड करता अशेष जन पिता माता गुरु व्यतीत नाही ज्ञान जीवर मुक्ति धारण गुरु जे पिंड को कारण जीवर मुक्ति धारण ए जीव उद्धार निमन्ते आश्रय गुरु पाद गते गुरु प्रसन्न ज्ञान पाई सकल विषय जानई जार नाही गुरु सेवा ज्ञान लभिब काहू बा गुरु को जेहू न चिन्हई संसार तरिब से काहि निर्णय कह तथ्य करी अरूप ब्रह्म गुरु हरि अरूप गुरु शून्य हरि अनादि ब्रह्म उवाच शुण गोविंद शुद्ध चेता से नव लक्ष तारा कथा आज्ञारे होई उदयस्त ब्रह्म कर्म रे नाही तत्व आकाश मंडल रे पूर्ण जार तपस्या देते दिन कामना कल्पना से फल बाग वंचित अर्थे ठूल तेणु से आकाशे अछंती जार जन्म जेहुमती अशेष महिमा को भजी सकाम सगुण को तेजी तेणु आकाश मध्य बास घेनी अपना निजंश समस्ते शून्य आश्रय कले शून्य भुवने शून्य हेले तेणुटी पुष्पक विमान रतन सिंहासन जान तहिरे चढ़ी भ्रमुछंती उदय तरे उरुछंती धार्मिक धर्म रक्षा करे से सत्य वाक्य चराचरे तेणु से छंती आकाश रे सुधर्म सुज्ञान आचारे तेणु आकाशे रही छंती आज्ञारे प्रचार हुअंती तपे वचन धरी पारे अति से कल्प कल्पांतरे जे माने आज्ञा दियंती छाड़ी रवि तलरे छिड़ी पड़ी तेणु ताहांक तप भंग नाहीटी शुभा शुभंग सेहिटी जुग अनुकूल लग्न रे होई फलाफल से जेबे नथान्ते शून्य रे घड़ी गणन्ते कि प्रकारे शुभाशुभरे सेहु साक्षी पंडित शास्त्र रे जे लेखी तेणु जानती घड़ी बेला नवग्रहंक नव कला
ତେଣୁ ହୋଇଲା ଦିବାରାତି ଯେ ଶୁଭ ଅନୁକୂଳ ସ୍ଥିତି। ଦିବସ ରଜନୀ ତାଙ୍କର ଦଣ୍ଡେ ମୁହୂର୍ତ୍ତେ ନାହିଁ ପାର। ତାଙ୍କ ବିଷୟା ଲାଗି ତାଙ୍କୁ ସକାମ ଲେଖି ସେମାନଙ୍କୁ ରଚନା ରୂପ ହୋଇଛନ୍ତି ଜ୍ୱାଳା କୀଟର ପ୍ରାୟ ଜ୍ୟୋତି। ତେଣୁଟି ଆଲୁଅ ପ୍ରକାଶ ଶୋଭା ପାଉଛି ଦଶ ଦିଶ। ନହିଲେ ଅନ୍ଧାର ହୁଅନ୍ତା ଦିବାର ଜନିକେ କରାନ୍ତା। ଯହୁଁ ସେ ଆକାଶେ ଅଛନ୍ତି ନିଷ୍କାମ ଲଭି ନ ପାରନ୍ତି। ନିର୍ଗୁଣ ହୋଇ ଯେଉଁ କଥା ଅମୃତ ବ୍ୟୟ ଶ୍ରୁତା। ବ୍ରହ୍ମ ନହିଲେ ତେଣୁ ଲକ୍ଷ୍ୟ ସେ ଯୋଗୁଁ କାଟ ଗଲେ ଦେଖ। ବେଦ ବିହିତ କର୍ମ ସେହି ବ୍ରହ୍ମରେ ଲକ୍ଷ୍ୟ ସେ ନୁହଇ। ନିର୍ବେଦ ବୋଲି ଯେଉଁ ନାମ କବି ପଣ୍ଡିତେ ହନ୍ତି ଭ୍ରମ। ଅମନ ମନ୍ଦିର ଅଟଇ ମନ ତହିଁକି ପାସେ ନାହିଁ। ଏତେ ପ୍ରକାରେ ଭକ୍ତ ବୀର ଶୁଣ ଗୋବିନ୍ଦ ଦାମୋଦର। ନିଷ୍କାମ ଧରି ନ ପାରିଲେ ତେଣୁ ସେମାନେ କାଟ ଗଲେ। ଜାଣି ନ ପାରିଲା ପରାଏ ଗୁରୁ ଆଜ୍ଞାକୁ ନାହିଁ ଭୟେ। ତେଣୁଟି ତାହାଙ୍କ ପ୍ରାକର୍ମ ହରିଲେ ଗୁରୁଦେବ ବ୍ରହ୍ମ। ତେଜକୁ ଛଡ଼ାଇ ଆଣିଲେ ନିଜ ଅଙ୍ଗରେ ସମ୍ପାଦିଲେ। କୋଟିଏ କଳା ଘେନି ପ୍ରଭୁ ବିଜୟେ ଅଭୟପୁରରୁ। ବୈଷ୍ଣବ ଅବତାର ହୋଇ ଅଶେଷ କଳା ଅଙ୍ଗେ ବହି। ତେଣୁ ସେ ନଗଣି କାହାକୁ ଆପେ ବିଜୟେ ମର୍ତ୍ତ୍ୟକୁ। ତାଙ୍କ ଗାଧ ମହିମା କେ ବୁଝିପାରେ ଗୁଣ ସୀମା। ସିନ୍ଧୁ ପରାଏ ବ୍ରହ୍ମ ଦେଇ ତଦନ୍ତେ ବିହିତ କୁହାଇ। ଯେ ବ୍ରହ୍ମେ ବ୍ରହ୍ମ ହୋଇପାରେ ତାଙ୍କ ମହିମା ସେ ଉଚାରେ। ହୋଇଲେ ଚନ୍ଦ୍ର ସୂର୍ଯ୍ୟ ବଣା କେ କରିପାରିବ କଳନା। ଶୁଣିଲୁ ଟିକି ହୋବ କତ ତାରା ଗଣଙ୍କ ଭାବ ମତ। ତାରା ଗଣଙ୍କ ଭାବ ମତ। ଗୋବିନ୍ଦ ବାଚ ଭୋ ପ୍ରଭୁ ଭଲ ତ କହିଲ। ଚନ୍ଦ୍ର ସୂର୍ଯ୍ୟଙ୍କୁ କାଟିଦେଲ। ବ୍ରହ୍ମାଣ୍ଡ ଦୀପ ସେ ଅଟନ୍ତି ରାତ୍ର ଦିବସ ଖଟିଛନ୍ତି। ନହିଲେ ପୃଥି ଅନ୍ଧକାର କେଅବା କରନ୍ତି ଗୋଚର। ରାତ୍ର କେ ଦିବସ ଗୋଟିଏ ତେଣୁ ତ୍ରିପୁର ଶୋଭା ପାଏ। ଏହୁ ନହିଲେ ଉଦୟସ୍ତ ରାତ୍ର ଦିବସରେ ଏକାନ୍ତ। ଉଦୟସ୍ତ ପ୍ରତିଦିନ ଏମାନେ ନ ଚିହ୍ନିକି ଜ୍ଞାନ। ଅଛନ୍ତି ପୃଥି କି ଧାରଣ ହେମନ୍ତେ ନ ଜାଣିଲେ ପୁଣ। ଓ ପ୍ରଭୁ କହ ତଥ୍ୟ କରି ଅଗାଧ ନିଗମ ବିଚାରି। ଅଗାଧ ନିଗମ ବିଚାରି। ଅଗାଧ ନିଗମ ବିଚାରି। ଅନାଦି ବ୍ରହ୍ମ ଉବାଚ ଶୁଣ ଗୋବିନ୍ଦ ହେତୁ ଦେଇ ଶ୍ରୁତି ନିଷେଧ କହୁ ଫେଇ। ସେଠୁଳ ଶୂନ୍ୟ ଆଦ୍ୟପୁର କିରଣ ପଡୁଛି ତାଙ୍କର। ବାୟୁ ଭୁବନ ଯେ ଆକାଶ କିରଣ ହେଉଛି ପ୍ରକାଶ। ମୁରାଟ ଧ୍ରୁବର ମଣ୍ଡଳ ବିରାଟ ମହାରାଷ୍ଟ୍ର ମୂଳ। ବ୍ରହ୍ମା ଭୁବନ ଦେବପୁର ତେଜ ପଡୁଛି ତାଙ୍କର।
ଏ ଯେ ଚନ୍ଦ୍ରଙ୍କର ମଣ୍ଡଳେ ତେଜ ପଡୁଛି ଶାଖା ନଳେ ଆବର ଚଉଦିଗେ ପୁରୀ କିରଣେ ରହିଛି ଆବରି ପାତାଳପୁର ଆଦି ଯାଏ ପ୍ରକାଶି ଅଛି ତେଜମୟେ ଏ ନବଖଣ୍ଡ ଯେ ମେଦିନୀ ଆବର ସପ୍ତ ସିନ୍ଧୁ ପାଣି ଯେତେ ସମୀରେ ଚନ୍ଦ୍ର ସୂର୍ଯ୍ୟ ଲାଗି ରହିଛି ତାଙ୍କ ତେଜ ଏତିକି ସୀମା ସେ ଜାଣନ୍ତି ଆଗକୁ ଗମି ନ ପାରନ୍ତି ତେଣୁ ଆକାଶେ ହେଲେ ମୂଳ ଡୁବିଲେ ଚନ୍ଦ୍ର ସୂର୍ଯ୍ୟ କୂଳ ନିଗମେ ବସି ନ ପାରିଲେ ଉଦୟ ଅସ୍ତରେ ରହିଲେ ନିଗମ ବୋଲି ଯେଉଁ ନାମ ତହି ନ ପଶି ପାରେ ଯମ ଜନ୍ମ ମୃତ୍ୟୁ ଯେ ତହି ନାହିଁ କାଳଟି ପଶି ବସେ କାହିଁ ଏମନ୍ତେ ଅଟେ ସେ ଭୁବନ ଗୋବିନ୍ଦ ହେତୁ କରି ଜାଣ ଏକୋଇଶ ବ୍ରହ୍ମାଣ୍ଡର ଭୂଇଁ ଆଗକୁ ନ ପାରିଲେ ଯାଇ ଆଗକୁ ନ ପାରିଲେ ଯାଇ ଆଗକୁ ନ ପାରିଲେ ଯାଇ ତେଣୁ ସେମାନେ କାଟ ଗଲେ ଗୋବିନ୍ଦ ବୁଝ ଏହା ଭଲେ ଜଗତେ ଯେଉଁ ପ୍ରାଣୀ ମନ୍ଦ ନ ଜାଣି ଭେଦ ମାର୍ଗ ଛନ୍ଦ ଚନ୍ଦ୍ର ସୂର୍ଯ୍ୟ ହିଁ ନ ଜାଣନ୍ତି ନର ମାନବେ କାହିଁ ଶକ୍ତି ବଡ଼ିମା କହୁଥାନ୍ତି ପ୍ରାଣୀ ତତ୍ତ୍ୱରେ ବ୍ରହ୍ମକୁ ନ ଚିହ୍ନି ବ୍ରହ୍ମ କର୍ମଟି ଯେ ଆମ୍ଭର ନଥାଇ ଆକାର ବିକାର ଅଜ୍ଞାନ ଶୌଚ ଦେହି ତାହାର ଆଦି ଅନ୍ତ ନାହିଁ ଏ ରୂପେ କୋଟି କଳ୍ପ ଗଲା କାହାକୁ ଚିହ୍ନିତ ନୋହିଲା ଏବେ ଗୋବିନ୍ଦ ଲୟ କର ଜନ୍ମ ମରଣୁ ହେବୁ ପାର ଜନ୍ମ ମରଣୁ ହେବୁ ପାର ଜନ୍ମ ମରଣୁ ହେବୁ ପାର ହୁଅ ତୁ ଦିଗାମ୍ବର ବାସୀ ଶ୍ରୀ ଗୁରୁ ପୟରେ ନିବେଶୀ କ୍ରିୟା କର ମୋ ମାନ ଛାଡ଼ ଶୂନ୍ୟ ଅଭ୍ୟାସ କର ଦୃଢ଼ ହେତୁ ରହିବ ଯୁগে ଯୁগে ନ ଯିବୁ ଜନ୍ମ ମୃତ୍ୟୁ ଭାଗେ କୋଟି କଳ୍ପ ଗଲା ବହି କାହାକୁ ଚିହ୍ନି ହେଲା ନାହିଁ ପୁଣି କୋଟିଏ କଳ୍ପ ଗଲା କେହି ତ ଧରି ନ ପାରିଲା ଏବେ ମୁଁ କହୁଅଛି ତୋତେ ସଂସାରୁ ତରିବୁ ଯେ ମନ୍ତେ ପିଣ୍ଡ ପ୍ରାଣକୁ ଦାନ ଦେଇ ନିର୍ବେଦେ ପଶିବୁ ଝସାଇ ଆପର ଧର୍ମ କର୍ମ ମାନ ଚରଣେ କର ସମର୍ପଣ ପିଣ୍ଡକୁ ଆଶା ନ କରିବୁ ମୃତ୍ୟୁ ପରାଏ ଚାହିଁଥିବୁ ହୃଦରେ ନଥିଲେ କଳ୍ପନା ସତ୍ୟରେ ନ ହୋଇବୁ ବଣା ଆମ୍ଭେଟି ଅଟୁ ସଦ ଗୁରୁ ବାକ୍ୟ ତୁ ଶୁଣ ଆମ୍ଭ ଠାରୁ ଯେ ପ୍ରାଣୀ ଧର୍ମକୁ ଲଙ୍ଘିଛି ଅଳପ ଦିନେ ନାଶ ଯାଆନ୍ତି ଲଙ୍ଘିଲେ ଶ୍ରୀ ଗୁରୁ ବଚନ ତ୍ରିପୁରେ ନାହିଁ ତାକୁ ସ୍ଥାନ କୁମ୍ଭୀ ନରକେ ତାର ବାସ ଆମ୍ଭେ ନ ଯାଉ ତାର ପାଶ ତାହାର ନାହିଁ ମୁକ୍ତି ଯୋଗ ଜୀବ ଥାଉଣ ମୃତ୍ୟୁ ଜୀବ ସ୍ୱରୂପ କହିଲି ଗୋବିନ୍ଦ ଧର ତୁ ସର୍ବକର୍ମ ଛେଦ ନେତ୍ର ପଲକ ଅତି ଛନ୍ନ ସେ ତାରା ନବ ଲକ୍ଷ ଗଣ ଦଶ ଦିଗଠି ଯାହା କହି ଦଶ ଇନ୍ଦ୍ରିୟ ସେ ବୋলাই ଦଶ ଇନ୍ଦ୍ରିୟ ସେ ବୋলাই ଦଶ ଇନ୍ଦ୍ରିୟ দশ ইন্দ্রিয় সে বলাই দশ ইন্দ্রিয় চন্দ্র সূর্যটি যেহু হেলা এবেনি নেত্রকু কহিলা সমুদ্র শরীরার্থে জানি বাক্য কাটিলা পরিমাণী ଏହା ତୁ ଶୁଣ ହୋ ଗୋବିନ୍ଦ
গোবিন্দ সুবরি গুরু পাদবিন্দ সুজনে সাবধানে শুণ মুহটে মূর্খ জ্ঞান কেহি মো নাহি সাহাবা একাশ্রী গুরু স্বামী সাহা পাঠ শাস্ত্র নাহি পড়ি গোষ্ঠী মেল কুহি নগড়ি ন জানে পাপ পুণ্য কথা নাহি মো সদ বুদ্ধি চেতা মূর্খ প্রাণী পদার্থ অণর ধারা নাহি পত জ্ঞান ধ্যান মু ন জানই অজ্ঞান পামর টই শূন্য ব্রহ্মଙ୍କୁ କରି ଦୃଢ଼ ବଣେ ପାମର ଭୀମ ମୂଢ଼ ସାଧୁ ସନ୍ତଙ୍କ ପାଦେ ମନ ନିରତେ ମାଗଇ ଶରଣ ନିରତେ ମାଗଇ ଶରଣ ସୁଜନେ ଦୟା କରିଥିବ କଳି ଯୁଗରୁ ତରି ଯିବ କଳି ଯୁଗରୁ ତରି ଯିବ হে মহিমা অলেখ অলেখ মহিমা হে মহিমা অলেখ অলেখ মহিমা হে মহিমা অলেখ অলেখ মহিমা হে গুরু অলেখ মহিমা রখ আমি ডাকুছু পিলা বালক বুদ্ধি বিদ্যা দেই সম্ভালি রখ গুরু অলেখ গুরু অনাদি মহিমা গাদি তিনি ভুবনকু যাউছি ভেটি গুরু অনাদি গুরু অলেখ ভজরে ভাই ভজলে তো দুঃখ রহিব নাই হে মহিমা অলেখ অলেখ মহিমা হে মহিমা অলেখ অলেখ মহিমা ইতি শ্রী শ্রুতি নিষেধ গীতা সুজন জনহিতা অনাদি গোবিন্দ সম্বাদে নবলক্ষ তারা দিবারাত্র চরিত নির্ণয় কথনে নাম চতুর্থ অধ্যায় গুরু পরম ব্রহ্ম মহিমা অলেখ শূন্য প্রভু দয়া করন্তু অখেল জীব কুল রক্ষা করন্তু মহাব্রহ্ম মহিমা অলেখ গুরুদ্বারে যে যাহা জনতি গুয়ারি বুঝামଣା করন্তু মহাপ্রভুଙ୍କ ধর্মধাମ মহাপ্রভু রক্ষা করন্তু গুরু ব্রহ্ম মহিমা অলেখ সকল প্রাণী হৃদয়ের সৎ জ্ঞান দেই সত্যপথে নিয়ন্তু সর্ব শুভময় করন্তু গুরু পরম ব্রহ্ম মহিমা অলেখ।